སངས་རྒྱས་སི་ང་ཏང་འདོད་ཆགས་ཞེ་སྡང་གཏི་མུག་ཙོགས་སེ་ཉོན་མོངས་ཡང་ན་འདོད་ཆགས་ཞེ་སྡང་ཉོན་མོངས་པའི་བདུད་ཀུན་མེད་མཁན་ཅོ་ཅེས་སི་ཕི་ཡ། ཡང་ན་ང་ཏང་སླ་མོ་ཞིག་ཅོས་ཏེ་ཞུ་ན་ང་ཏང་སྐྱིད་པོ་ཡོང་ཅེས་སི་ཕི་ཡ། སྡུག་བསྔལ་མི་ཡོང་ཅེས་སི་ཕི་ཡ། སྡིག་པ་འཛེམ་བཅུག་ཅེས་དང་ཨེ་ནི་སྡིག་པའི་རྒྱུ་འདོད་ཆགས་ཞེ་སྡང་གཏི་མུག་ཀུན་མེད་མཁན་ཅོ་ཅེས་སི་ཕི་ཡ། ཨེ་ནི་ཆོས་ཀྱི་ཕུང་པོ་གྲངས་སེ་ཞུ་ན་གྲངས་ནང་ཞུ་ན་84000་གསུངས་སོ་ཏེ་ནོག། དེའི་ནང་ནས་ཡང་དེ་ནི་ཚང་མའི་སང་ཨེ་ནི་མཆོག་ཏུ་གྱུར་བ་རྒྱལ་མཆོག་དྲག་ཤོས་ཕུལ་དུ་བྱུང་བ་བོ་ཐེག་པ་ཆེན་པོའི་ཆོས་ཡིན་ཀྱག། དེའི་ནང་ནས་ཡང་ཐེག་པ་ཆེན་པོའི་ཆོས་པོའང་ང་ཏང་ཉམས་ལེན་ད་ཆོས་ཞུ་ནང་མ་ད་སངས་རྒྱས་སི་གསུང་མཁན་ནི་ཆོས་ཚང་མ་ང་ཏང་གདུལ་བྱའི་ང་ཏང་ཉམས་ལེན་ག་ཟུག་ག་ཟུག་མཛད་དགོས་ས་ནོག་ཟེར་མཁན་པོའི་ཆོས་གསུངས་སོ་ཏེ་ནོག། དེ་ནི་གདུལ་བྱའི་ཉམས་ལེན་མཛད་ཅེས་སི་ཆོས་དེའི་ནང་ནས་ཡང་ཐེག་པ་ཆེན་པོའི་དེའི་ནང་ནས་ཡང་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ནི་ཉམས་ལེན་མཛད་ཅེས་སི་ཉམས་ལེན་གཏིང་ཟབ་པོ་རྒྱ་ཆེ་བ་ཚང་མ་ཞིག་བསྡུས་ཏེ་ཡོད་མཁན་ནི་ཨི་བཟང་སྤྱོད་སྨོན་ལམ་པོ་ཐོས་བསམ་སློབ་གཉེར་མཛད་མཁན་ནི་ཆོས་གྲོགས་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ད་ཉིན་10་པ་ཤད་ཅེས་སི་ཆོས་པོ་ཆོས་འཁོར་བསྐོར་བར་བསྐུལ་བ་ཞུ་མཁན་པོ། དེའི་ནང་ནས་ཡང་ད་ཡན་ལག་བདུན་གྱི་སྒོ་ནས་ང་ཏང་སྨོན་ལམ་ཡིན་ན་ད་བཟང་སྤྱོད་སྨོན་ལམ་ཡིན་ན་ཡོད་མཁན་ནི་སྨོན་ལམ་མི་དོན་ཚང་མ་ཞིག་སྒྲུབ་ཅེས་སི་ཕི་ཡ་ང་ཏང་རྒྱུ་དགེ་བ་བསགས་ཅེས་དང་སྒྲིབ་པ་དག་ཅེས་སི་ད་ཆོག་པོ། དེའི་ནང་ནས་ང་ཏང་ད་ཕྱག་འཚལ་བ་མཆོད་པ་ཕུལ་ཅེས་ཨེ་ནི་དེ་གཉིས་ཀ་སོང་། དེ་ནི་མཆོད་པ་ཕུལ་ཅེས་སི་དེའི་སྟེང་པོ་ནས་ང་ཏང་ཅི་སོང་ཞུ་ན་སྡིག་པ་བཤགས་ཅེས་པོ་སོང་། དེའི་སྟེང་ནས་བཞི་པ་ང་ཏང་རྗེས་སུ་ཡི་རང་སྒོམ་ཅེས་པོ་སོང་། ད་དེ་རིང་ལྔ་པ་ཆོས་འཁོར་བསྐོར་བ། ད་ཆོས་འཁོར་བསྐོར་བར་བསྐུལ་བ་ཞུ་མཁན་པོ་ཡིན་ཧ་ལ་ལེ། རྩ་བ་བཅོས་ན་གང་རྣམས་ཕྱོགས་བཅུའི་འཇིག་རྟེན་སྒྲོན་མ་དག། བྱང་ཆུབ་རིམ་པར་སངས་རྒྱས་མ་ཆགས་བརྙེས། ཨེ་ནི་མགོན་པོ་དེ་དག་བདག་གིས་ཐམས་ཅད་ལ། ཨེ་ནི་འཁོར་ལོ་བླ་ན་མེད་པར་བསྐོར་བར་བསྐུལ་ཟེར་རིན་ཅིག་རྩ་བ་བོ་དེ་སོང་བ་ལེ། ད་རྩ་བ་རང་གི་ཐོག་མ་ཆ་ང་ལ་ཡང་སྤེ་ར་ཚིག་གསུམ་གཉིས་ཞུ་ཡིན། ད་བདེན་པ་རང་ང་ཏང་ཨི་ཙོགས་སེ་སངས་རྒྱས་སི་གསུང་ཟབ་མོ་རྩ་ཅན་ཀུན་ནི་ཐོག་གསན་བསམ་མཛད་ཙ་ནས་ང་ཏང་སེམས་མི་ནང་ད་ནང་པ་ཞིག་ཡིན་པ་ནས་ཕར་ལ་ང་ཏང་ཐེག་ཆེན་ནི་ཆོས་ཟེར་ན་མདང་ཚག་པ་དེ་རིང་ཚག་པ་རྐྱང་ང་ཏང་ཨི་ཟུག་ཡོངས་སུ་ནོག་གི། སེམས་ཅན་ཐམས་ཅད་དེ་ཕི་ཡ་དེ་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ང་ཏང་ཉམས་ལེན་བཅོས་ཏེ་ནོག་ཟེར་རིན་ཅིག་གི། དེའི་ནང་ནས་ཡང་ད་ང་ཏང་ཐེག་པ་ཆེན་པོའི་ཆོས་ཉམས་ལེན་བཅོ་མཁན་ཅིག་ཡིན་ན་དེ་ནི་ང་ཏང་ཐེག་པ་ཆེན་པོའི་ཆོས་ཉམས་ལེན་བཅོ་མཁན་ཚང་མའི་བསམ་པ་བོ་ཙོགས་ཡོད་དེ་ནོག། དེ་ནི་བསམ་པ་ཚང་མའི་བསམ་པ་ཅི་ནོག་ཞུ་ན། སེམས་ཅན་ཚང་མ་ཕན་ཐོགས་ཅེས་སི་ཕི་ཡ་སེམས་ཅན་ཐམས་ཅད་སྡུག་བསྔལ་པོ་མེད་མཁན་བཅོ་ཡིན་བསམ་མཁན་རྐྱང་། དེ་མེད་མཁན་བཅོ་ཅེས་སི་ཐབས་པོའང་དེ་ང་ཏང་སངས་རྒྱས་སི་གོ་འཕང་ཞིག་མ་ཐོབ་ན་མ་ནི་ཡོང་ཅེས་མི་རུག། སངས་རྒྱས་སི་གོ་འཕང་ཐོབ་དགོས་ཤེས་འདུག་ག་ལ་བསམ་མཁན་ནི་ང་ཏང་ཙོགས། ཐེག་པ་ཆེན་པོའི་ཆོས་ཉམས་ལེན་བཅོ་མཁན་ཅིག་ཡིན་པ་ནས་ཕར་ལ་དེ་ནི་ང་ཏང་དེ་ཟུག་བསམ་པ་འཁོར་མཁན་ཙོགས་ཡིན། ང་ཏང་ཡིན་བསམ་པའི་ཡིན་ནོག་བསམ་པའི་བསམ་པ་ཞིག་མ་ཁག་ཅན་ཡིན་ནོག། དེ་ཙམ་མ་ནས་ལ་དེ་ནི་ང་ཏང་ཨི་ཙོགས་སེ་ང་ཏང་སངས་རྒྱས་སི་གསུང་བྱིན་རླབས་ཅན་ཀུན་ཨི་ཟུག་ཞུ་བ་ནང་མཉམ་པོ་ཡང་ང་ཏང་དེ་ཟུག་ཞིག་ཡང་བསམ་དགོས་ཀྱི། ང་ཏང་ད་ང་ཏང་སྤྱི་བཏང་ནས་སངས་རྒྱས་སི་ཆོས་པོ་ཨེ་ནི་རིགས་ཀྱི་དབྱེ་བ་མེད། རུས་སི་དབྱེ་བ་མེད། ཟེར་རིན་ཅིག་གི་དེ་ནི་དཔེ་འདྲ་མཉམ་བུ་ཚ་ནང་བུ་མོ་འདྲ་མཉམ་གཅིག་པོ་མ་ན་ལ་ང་ཏང་སེམས་ཅན་ཚང་མ་ང་ཏང་སྐྱིད་པོ་དགོས་མཁན། སྡུག་བསྔལ་མ་དགོས་མཁན། དེ་ནི་སེམས་ཅན་ཐམས་ཅད་ལ་ཡ་ཨེ་ནི་ད་དེའུ་ང་ཏང་ཚང་མ་ཙོགས་སོ་དེ་ནོག། སེམས་སྐྱིད་པོ་དགོས་མཁན་ཡིན་ནོག། སྡུག་བསྔལ་མ་དགོས་མཁན་ཡིན་ནོག། དེ་ནི་ང་ཏང་ཨི་སེམས་ཅན་ཀུན་ན་ཡ་ཕེས་མ་བཅོ་བ་དེ་ཚང་མ་ཙོགས་འདུག་ག་ལེ། རང་རང་སྡུག་བསྔལ་མ་དགོས་ས་ཙོགས་ད་ཁོ་ན་སྡུག་བསྔལ་མ་དགོས་ས་མ་ནོག། སོང་པ་སང་དེ་ནི་སེམས་ཅན་འབུ་སྲིན་ཡིན་ཅེ་ནི་ཧ་ལ་འབུ་ཙིག་ཞིག་མ་ནི་མེད་ནའང་དེ་ནི་གཞན་མ་གནོད་པ་མི་སྐྱལ་ཟེར་ཏེ་ད་དེ་ཙོགས་གསུང་མཁན་ནི་གསུང་ང་ཁས་ལེན་བཅོ་མཁན་ནི་ནོག། ང་ཏང་ཚང་མ་ཙོགས། དེ་ཙོགས་གསུང་མཁན་ནི་དགེ་རྒན་བོའང་ང་ཏང་ཚང་མའི་དགེ་རྒན། དེ་བླ་མ་བོའང་ང་ཏང་ཚང་མའི་བླ་མ་ཡིན་ནོག། སྐྱོད་པ་སང་ནང་པ་ཞིག་ཡིན་པ་ནི་ཕར་ལ་དེ་ནི་ང་ཏང་སེམས་མི་ན་དེའུ་དགོས་ཀྱི་ང་ཏང་ཚང་མ་བླ་མ་གཅིག་གཅིག་གི་སློབ་མ་ཡིན། དགེ་རྒན་གཅིག་གཅིག་གི་དགེ་ཕྲུག་ཡིན། ལྕང་མ་གཅིག་ནས་སྐྱེས་མཁན་ནི་སློབ་མ་ཙོགས་ཡིན་ང་ཏང་ཚང་མ། དེ་ཟུག་བསམ་དགོས་ཤེས་པོ་མ་ནི་ཁག་ཅན་ཡིན་ནོག། དེ་ནང་ནས་ང་ཏང་ཚང་མའི་ནང་གཅིག་སྒྲིལ་མཐུན་པོ་ དགོས་ཤེས་པོ་མ་ཁག་ཅན་ནི་ནང་ནས་ཁག་ཅན་ཡིན་འདུག་ཅི་ཞུ་ན་ང་ཏང་དགེ་རྒན་ཅིག་གི་དགེ་ཕྲུག་ནོག་ལྕང་མ་ཅིག་གི་ལོ་མ་ཙོགས་སེ་ནོག་དེ་བོ་མ་ཚད་དེ་ནས་ང་ཏང་བསམ་པ་དད་པ་ཅོ་ས་ཙོགས་སེ་ནོག་བསམ་པ་ཁུར་སྟངས་ཙོགས་སེ་ནོག་དེ་ནང་ནས་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཅིག་ཡིན་ན་དེ་ནས་དམིགས་ཡུལ་བོའང་ཙོགས་སེ་ནོག་ཧ། འོ་དེ་ཟུག་ཞིག་ཡིན་ནོག་དེ་བོ་སེམས་ནང་བོར་དགོས་ཤེས་མ་ནི་ཁག་ཅན་ཡིན་ནོག་ལེ། དེ་ནི་ང་ཏང་བདེན་པ་རང་ཡང་ད་དེ་ཟུག་ཡང་ཁ་ཅིག་གི་ནང་ཏན་ཏན་ཡོད་དོ་ནོག་གི། འོ་ད་ཐེག་པ་ཆེན་པོའི་ཆོས་ད་ནང་པའི་ནང་འོ་ཐེག་ཆེན་ཀུན་སངས་རྒྱས་སི་ཆོས་མ་ནོག་ཟེར་རིན་ཅིག་གི་ད་སྔན་མ་དེ་ཟུག་མང་པོ་ཡོང་ང་ཀྱག་ཐེག་ཆེན་ནི་ཆོས་པོ་ཧིན་དུ་ཆོས་དང་འདྲེས་མཁན་ཅིག་མ་ནི་ཨེ་ནི་ང་ཏང་ནང་པའི་ཆོས་གཙང་མ་ཞིག་མ་ནོག་སངས་རྒྱས་སི་མ་གསུངས་ཀྱག་དེ་ཟུག་ཟེར་མཁན་དེ་ཡང་སྔན་མ་ཏན་ཏན་ཡོངས་ཀྱག་དེ་མདང་དེ་རིང་ད་དེ་ཟུག་དཀོན་མོ་ཞིག་ཙོགས་ཤིག་གི་ཕྱོགས་ཅིག་ནི་ཡིན་འགྲོ་བསམ་མ་རག་དེ་ནས་ཡང་ཨི་ཟུག་གང་ཡོང་སྲིད་པ་ནོག་གི་འོ་ཨི་བླ་མའི་གསུང་མཁན་པོ་དྲག་པོ་ནོག་ཨ་བླ་མའི་གསུང་མཁན་པོ་དྲག་པོ་མ་ནོག་ཟེར་ཅིག་དེ་ནཱ་ལེནྡྲ་མཱས་ཊར་གུན་ནང་ནང་ཡིན་ནི་ཨི་ནཱ་ལེནྡྲ་མཱས་ཊར་རི་གསུང་མཁན་པོ་དྲག་པོ་ནོག་ཨ་ལ་ནཱ་ལེནྡྲ་མཱས་ཊར་བི་གསུང་མཁན་པོ་དྲག་པོ་མ་ནོག་ནོར་ཏེ་ནོག་རྒྱལ་ལ་མ་ནོག་གཅིག་ནོག་གཉིས་སུ་ནོག་ཟེར་ན་བདེན་པ་ཁོ་རང་ང་ཏང་ཆོས་སྤོང་ངི་ལས་དང་འོ་ན་ཞུ་བ་ཙོགས་ལ་ཡ། ད་དང་སྡིག་པ་བཤགས་པའི་ཡན་ལག་པོ་ཆ་ན་མཉམ་པོ་དེ་ནི་ད་ཆོས་སྤོང་ངི་ལས་སྐོར་ལ་སྤེ་ར་ཚིག་ཙ་པིག་ཞིག་བིང་ན་མཉམ་པོ་ཡང་དེ་བོ་ཙ་པིག་ཞིག་ཞུ་ཡིན་ཙམ་ཡང་ཁ་གྲངས་པོ་སྤེ་ར་མ་ནི་མང་པོ་ཞིག་ཆ་ཆེ་ཙག་གཏིང་མེད་ཀྱི་ཞུ་ཡིན་ཙམ་དེ་ཟུག་ཆོས་སྤིན། ཆོས་སྤོང་ངི་ལས་ཞུ་མཁན་པོ་ང་ཏང་པེ་ཁོ་རང་ང་ཏང་སྡིག་པ་ཆེན་མོ་ཡོད་ད་གཅིག་པོ་མ་ནོག་སྐྱེ་བ་རྟིང་མ་དམྱལ་བ་ཆ་ཆེ་སེ་ལས་ཤིག་ཡང་ཏན་ཏན་བསགས་ཀྱག་ཆོས་སྤོང་ངི་ལས་བསགས་ན་སྐྱེ་བ་རྟིང་མ་དམྱལ་བ་སྐྱེ་ཅེས་སི་རྒྱུའང་བསགས་ཅེས་ཡིན་ཨི་ཟུག་ཆ་ཀྱག་དེ་གཅིག་པོ་མ་ན་ལ་ཆོས་སྤོང་ངི་ལས་པོ་མ་ནི་ལས་ངན་པ་གུན་ནི་ནང་ནས་པེ་ངན་པའི་ནང་ནས་ངན་པ་ཞིག་བརྩི་ནོག་ཅི་ཕི་ཡ་ཆོས་སྤོང་ངི་ལས་པོ་ངན་པའི་ནང་ནས་ངན་པ་བརྩི་ནོག་ཟེར་ན། ཆོས་སྤོང་ངི་ལས་པོ་རྟིང་མ་ནི་ད་དམྱལ་བ་ཡི་དྭགས་དུད་འགྲོ་ཞིག་ག་སྐྱེ་བཅུག་ག་གཅིག་པོ་མ་ན་ལ། སྔན་མ་སྔན་མ་ང་ཏང་སྐྱེ་བ་སྔན་མ་སྐྱེ་བ་སྟོང་ཕྲག་ནས་སྟོང་ཕྲག་ག་བསགས་ཏེ་ཡོད་མཁན་ནི་དགེ་བ་གུན་ནང་འཇོམས་ཏེ་སྲེགས་ཏེ་མེད་མཁན་ཅོ་ཀྱག་ལེ། འདུག་ག་ང་ཏང་སེམས་མེད་ན་ད་ང་སྐྱེ་བ་རྟིང་མ་ལྷ་དང་མི་ཡི་སྐྱེ་ཅེས་སི་དགེ་བ་ཞིག་ཡོད་ན་ཡང་། དེའུ་སྐྱེ་མ་བཅུག་ག་དམྱལ་བ་ཡི་དྭགས་དུད་འགྲོ་བ་སྐྱེ་བཅུག་ག་ཀྱག་ཕྱོགས་གཅིག་ཕྱོགས་གཉིས་ནི་ཆོས་སྤོང་ལས་ཟེར་མཁན་པོ་མེ་ཙོགས་ཤིག་ད་མེ་ཙོགས་ཤིག་ཅོ་མེ་སེ་ས་བོན་གུན་སྲེགས་བཏང་ཙོགས་ལ་ང་ལ་ང་ཏང་ས་བོན་བཟང་པོ་མང་པོ་བཏབ་སྟེ་ཡོད་ན་སེམས་མི་ནང་ནས་ས་བོན་བཟང་པོ་མི་ཡ་སྐྱེ་ཅེས་སི་ས་བོན་བཟང་པོ་ཡོད་འགྲོ། ལྷ་སྐྱེ་ཅེས་སི་ས་བོན་བཟང་པོ་ཡོད་འགྲོ། སྦྱིན་པ་བཏང་མཁན་ནི་ས་བོན་ཡོད་འགྲོ། ཚུལ་ཁྲིམས་སྲུང་མཁན་ནི་ས་བོན་ཡོད་འགྲོ། དེ་ནས་པེ་ཡང་དེ་ཙོགས་སེ་ང་ཏང་ཕྱག་ཕུལ་མཁན་སྐོར་ར་སྐོར་མཁན་ནི་སྦྱིན་པ་མཆོད་པ་ཕུལ་མཁན་ནི་དགེ་བ་མ་ནི་མང་པོ་ཞིག་ང་ཏང་སྐྱེ་བ་སྔན་མ་ནས་སྔན་མ་བསགས་ཏེ་ཡོད་མཁན་གུན་ནང་རོབ་མེད་མཁན་ཅོས་ཏང་ནོག་ལེ། དེ་བས་དེ་ས་བོན་གུན་ཚང་མ་སྲེགས་ཏེ་མེད་མཁན་ཅོས་ཏང་ནོག་འབྲས་བུ་སྨིན་ཅེས་མེད་མཁན་ཅོས་ཏང་ནོག་ལེ། དེ་བས་སྐྱོད་པ་སང་ཆོས་སྤོང་ངི་ལས་ཟེར་མཁན་པོ་མ་ནི་ཁོ་རང་ལས་ངན་པའི་ནང་ནས་ངན་པ་ཞིག་ཀྱག་ད་ཆོས་སྤོང་ངི་ལས་པོ་ག་ཟུག་གི་བསགས་ཀྱག་ཟེར་ན་ང་ཏང་སངས་རྒྱས་སི་གསུང་ད་སངས་རྒྱས་སི་གསུང་ང་སྣང་མེད་ཅོ་ཅེས། སངས་རྒྱས་སི་གསུང་པོ་གུས་ཞབས་མེད་མཁན་ན་ད་ང་ཏང་སྟན་ནས་ཀ་ཁ་ཏང་སངས་རྒྱས་སི་གསུང་བོར་ཏང་ཙོགས་འདུག་ག་ལེ། ཡང་ང་ཏང་སངས་རྒྱས་སི་གསུང་པོ་པད་ཁོ་རང་ཆད་ནང་ཆད་བཅུག་སྟེ་པད་ཁོ་རང་ད་ཉ་ར་མ་ཅོ་བ་བོར་ཅེས་འདུག་ག་ལེ། ཡང་སངས་རྒྱས་སི་གསུང་ང་ད་ཨི་ཟུག་ཤིག་ཡོད་ཀྱག་པ། ང་ཏང་སངས་རྒྱས་སི་གསུང་ཨིན་མཁན་ལ་ཡ་དེ་ན་ངོ་ཡོང་བ་དཔེར་ན་འོ་ད་ཐེག་པ་ཆེན་པོ་དགེ་སློང་སེར་པོ་གུན་ནས་ཅོ་ཅེས་སི་ཆོས་པོ་རྒྱལ་ལ་མ་ནོག་དོག་དོག་འདུག་ག་ལེ། འོ་ཨ་ཡི་ཅོ་ག་ནས་ཆོས་པོ་རྒྱལ་ལ་མ་ནོག་ཨི་ཡི་ཅོ་ག་ནས་ཆོས་པོ་རྒྱལ་ལ་མ་ནོག་དོག་དོག་ཅོ་ན་དེ་ནི་བདེན་པ་ཆོས་སྤོང་ངི་ལས་མ་སྡིག་པ་ཆེན་མོ་བསགས་ཀྱག་ལེ། དེ་གཅིག་པོ་མ་ན་ལ་དེ་ནས་ང་ཏང་ཡང་ཐེག་ཆེན་ནི་ཆོས་ཨིན་ན་ཡང་འོ་ཨི་བླ་མའི་གསུང་མཁན་བའི་གསུང་པོ་དྲག་པོ་ནོག་དཔེར་ན་ང་ཏང་ཞུ་ན་གུ་རུ་རིན་པོ་ཆེ་གསུང་མཁན་ནི་ཆོས་པོ་མ་དྲག་པོ་ནོག་བླ་མ་མར་པ་རེ་གསུང་མཁན་པོ་ཆོས་པོ་དྲག་པོ་མ་ནོག་ཟེར་ཙོགས། ཡང་བླ་མ་མར་པའི་གསུང་མཁན་ནི་ཆོས་པོ་དྲག་པོ་ནོག་དེ་ནི་ས་སྐྱའི་གོང་མ་གུན་ནི་གསུང་མཁན་ནི་ཆོས་པོ་དྲག་པོ་མ་ནོག་ཟེར་རིན་ཅིག་ཡང་ས་སྐྱ་ནང་བླ་མ་མར་པའི་གསུང་མཁན་ནི་དྲག་པོ་ཡིན་ནོག་དེ་ནི་བླ་མ་ཙོང་ཁ་པའི་གསུང་མཁན་ནི་ཆོས་པོ་དྲག་པོ་མ་ནོག་ཟེར་ཙོགས། ཡང་ན་ཙོང་ཁ་པའི་གསུང་མཁན་ནི་ཆོས་པོ་དྲག་པོ་ཡིན་ནོག་ཡང་བླ་མ་གཞན་མ་ཞིག་གི་གསུང་མཁན་ནི་ཆོས་པོ་དྲག་པོ་མ་ནོག་ཟེར་ཅིག་ད་དེ་ཟུག་ཅོ་ན་དེ་ནི་ང་ཏང་སངས་རྒྱས་སི་གསུང་ང་ཅིག་མ་གུས་པ་ཨི་ཟུག་ཅོ་བ་གཅིག་པོ་མ་ན་ལ་ཐེག་པ་ཆེན་པོའི་གསུང་ང་སྐུར་བ་འདེབས་སེ་ནོག་ལེ། འདུག་ག་ད་བདེན་ཐག་ཆད་དེ་དམྱལ་བ་སྐྱེ་ཅེས་སི་རྒྱུ་ཡིན་ཀྱག་དེ་ནས་བདེན་པ་ཁོ་རང་ང་ཏང་དགེ་བ་ཞིག་ཅོ་ཅེས་ལ་མ་ནི་དཀགས་པོ་ཡོད་ཀྱག་དགེ་བ་རྣམ་དག་ཅིག་དང་དགེ་བ་རྒྱལ་ལ་ཞིག་ང་ཏང་ལྷ་དང་མི་ཡི་སྐྱེ་ཤག་ཤག་གི་དགེ་བ་ཞིག་ཅོ་ཅེས་པོ་ཙ་པིག་ཞིག་དཀགས་པོ་ཞིག་ཡང་ཡོད་ཀྱག་ལེ། ཕྱོགས་གཞན་ད་ཕྱོགས་མང་པོ་ཞིག་ནས་བསམ་པ་བཏང་ན། དེ་ནས་ང་ཏང་ཡང་དམྱལ་བ་ཡི་དྭགས་དུད་འགྲོ་བ་སྐྱེ་ཅེས་སི་ལས་པོ་མ་ནེ་ལ་མོ་ཞིག་ཉམ་པོ། དཔེར་ན་ང་ཏང་ཆོས་སྤོང་གི་ལས་པོ་འོ་གཞན་མ་ཞིག་གི་དེ་ཟུག་དེ་ཟུག་ཟེར་ལོ་ཟེར་ན་འོ་དེ་ཟུག་ཞིག་ཡིན་ཀྱག་ལ་དེ་ཟུག་ཞིག་ཡིན་ཅེས་ཟུག་ག་ལ་བསམ་སྟེ་ན་དེ་ནས་རང་རང་འོ་ད་ཨ་བོ་རྒྱལ་ལ་མ་ནོག། དེ་ནས་ཨ་བོའི་གུ་རུ་རིན་པོ་ཆེ་གསུང་མཁན་ནི་ཆོས་པོ་རྒྱལ་ལ་མ་ནོག་ཟེར་ཙོགས་འདུག་ག་ལེ། བླ་མ་མར་པས་གསུང་མཁན་ནི་ཆོས་རྒྱལ་ལ་མ་ནོག་ཟེར་ཙོགས། ཡང་ན་ས་སྐྱ་གོང་མ་རྣམ་གསུམ་པས་གསུང་མཁན་ནི་ཆོས་རྒྱལ་ལ་མ་ནོག་ཟེར་ཙོགས་ནང་ཡང་ན་ཙོང་ཁ་པ་ཡབ་སྲས་གསུམ་པས་གསུང་མཁན་ནི་ཆོས་པོ་རྒྱལ་ལ་མ་ནོག་གཅིག་མ་ནོག་གཉིས་མི་ནོག་ཟེར་ན་ད་ཐག་བཅད་དེ་ཆོས་སྤོང་གི་ལས་བསགས་ཀྱག་ལ། དེའི་ནང་ནས་ཡང་ཐེག་པ་ཆེན་པོ་བ་སྐུར་བ་འདེབས་སྟེ་པས་ཧ་ལས་པའི་ཆོས་སྤོང་གི་ལས་ཀུན་ནང་ནས་ཡང་པས་ཆོས་སྤོང་གི་ལས་ཚབས་ཆེན་མོ་བསགས་ཀྱག། ང་ཏང་རྡོ་རྗེ་ཐེག་པའི་གསུང་ཞིག་སྐྱོད་པ་སང་དེ་ནི་ང་ཏང་བོད་ནས་ཡོང་བ་དར་ཏེ་ཡོང་མཁན་ནི་ཆོས་པོ་ཐེག་ཆེན་ནི་ཆོས་དེའི་ནང་ནས་ཡང་གསང་སྔགས་རྡོ་རྗེ་ཐེག་པའི་ཆོས་ཡིན་ཀྱག་ལེ། དེ་ནས་ད་བླ་མ་ཙོང་ཁ་པ་ཙོགས་ཤིག་ག་དཔེ་སྦྱར་ཏེ་ཞུ་ན་བླ་མ་ཙོང་ཁ་པས་ད་བརྩམས་མཁན་ནི་གསུང་གུན་ནི་ནང་ནས་མདོའི་ཕྱོགས་ས་གསུང་ཙམ་ཞིག་ཡོད། དེ་བས་སང་གསུང་འབུམ་མང་ང་བོ་ཡང་ན་ཀི་ཏབ་མང་ང་བོ་སྔགས་ཀྱི་ཕྱོགས་ཀ་བརྩམས་ཏེ་ཡོད་ཀྱག་ལེ། འདུག་བ། སྐྱོད་པ་སང་ད་བོད་བརྒྱུད་ནང་བསྟན་ནས་དར་ཏེ་ཡོང་མཁན་ནི་ཆོས་ཀ་ཟུག་ཞིག་ཡིན་ན་ཡང་ང་ཏང་ལ་དྭགས་ལ་ཀ་ཟུག་ཆོས་ཤིག་ཡོད་དར་ཏེ་ཡོད་ན་ཡང་ང་ཏང་གསང་སྔགས་རྡོ་རྗེ་ཐེག་པའི་ཆོས་ཡིན་ཀྱག་ལེ། ད་དེ་ཟུག་ཞིག་བླ་མ་ཀ་བླ་མ་བརྒྱུད་དེ་ཡོང་ན་ཡང་པས་ཙོགས་ཡིན་ནོག་ལེ། ཡོང་མཁན་ད་ཆུ་བོ་ཨི་ཟུག་ཙོགས་ཤིག་ཡིན་ནོག་ཡ་ལེ། ནམ་རྒྱུན་ནས་ངས་ཞུ་བ་གི་ཆུ་བོ་གངས་རི་ཞིག་ནས་ཡོངས་ཏེ་ཡིན་ན་སོང་བ་ལེ། ད་གངས་རི་གཅིག་ཡོད་མཁན་ཅོས། དེ་གངས་རི་གཅིག་པོ་ནས་ཆུ་ཡོང་བ་ཡོང་བ་ན་མཉམ་པོ་དེ་ནས་གྲོག་པོ་ཞིག་ནས་ཡོང་མཁན་ཅོས། དེ་གྲོག་པོ་ཡལ་ག་ཕེས་ཏེ་ཡལ་ག་ཕེས་ཏེ་གཉིས་ལ་ཕེས་གསུམ་མ་ཕེས་དག་ས་ང་ཏང་དཔེར་ན་སེང་གེ་གཙང་པོ་ཙོགས་ཤིག་ཡིན་ན་ཨེ་ནས་གངས་རི་ནས་ཡོང་མཁན་ཡིན་ནོག་ལེ། སེང་གེ་གཙང་པོ་སོང་བ་ལེ། ད་སེང་གེ་གཙང་པོ་ཡོང་མཁན་ནས་གངས་རི་ནས་ཡོང་མཁན་པོ་ང་ཏང་ཨིན་བ་གཙང་པོའི་ཨིན་བོ་ཕྱོགས་ཀ་ད་ང་ཏང་ཡུར་ར་བྲིས་ཏེ་ཨེ་ནས་མ་ཡུར་རི་ནང་ང་ཆུ་རན་ཏེ་ཁྱོང་ཅེས། ཡང་ཨ་བོ་ཕྱོགས་ནས་མ་ཡུར་རི་ཞིག་ནང་ཆུ་རན་ཏེ་ཁྱོང་མཁན་ཅོས། མ་ཡུར་རི་ནང་ནས་དེ་ནས་ཡུར་ར་ཆུན་ཆུན་ནི་ནང་ཆུ་རན་ཏེ་ཁྱོང་མཁན་ཅོས། ཨིན་ཅེས་པོ་གཙང་པོ་གཅིག་གི་ཆུ། དེ་བོའང་གངས་རི་གཅིག་གི་ཡུལ་གངས་རི་གཅིག་ནས་བབས་ཏེ་ཡོང་མཁན་ནི་ཆུ་བོ། ཡུར་ར་སོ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 ་ལ་སླེབས་པ་ན་མཉམ་པོ་ཡུར་ར་སོ་སོ་ཞིག་ཨ་ཙམ་རན་ཨི་ཙམ་རན་ཏེ་ཁྱེར་ན་མཉམ་པོ་ད་མི་ཞིག་གིས་ཟེར་ཡ་ཀྱག། འོ་ཨི་ཡུར་རའི་ནང་ནས་ཡོང་མཁན་ནི་ཆུ་རྩ་ཆེན་མོ་ཡིན། ཨ་ཡུར་རའི་ནང་ནས་ཆ་མཁན་ནི་ཆུ་རྩ་ཆེན་མོ་མན་ཟེར་ཀྱག། ཨ་བོ་ཆོ་མི་ཟེར་ཀྱག། འོ་མན་མན་ཨི་ངའི་ཡུར་རའི་ནང་ནས་ཡོང་མཁན་ནི་ཆུ་མ་ནི་ཞིམ་པོ་ནང་རྩ་ཅན་ཡིན། ཨ་བོ་ཆོག་པོ་མ་ནི་རྩ་ཅན་ནང་ཞིམ་པོ་མེད་ཀྱག། ཨི་ཟུག་མེད་ཀྱག་ཨ་ཟུག་མེད་ཀྱག་ཟེར་ན། ཡང་སྤ་ཅིག་རྒོད་ཅེས་སི་སྤེ་ར་ཞིག་ཧ་ལ་ལེ། ང་ཏང་ཅི་ཕི་ཞུ་ན་ཨི་ཨིའུ་རྒྱལ་ལ་ཨིན་ཨའུ་དྲག་པོ་ཨིན་ནོག་དྲག་པོ་མ་ནོག་ཟེར་ཏེ་ཞུ་བ་ནོག། དྲག་པོ་ཨིན་ནོག་མ་ནོག་ཟེར་ས་ཞིག་ཅང་ཡོད་མེད་ཀྱག། ཅི་ཞུ་ན་ཡུར་ར་ཀ་ཡུར་རའི་ནང་ནས་ཡོང་བ་ནང་ཡོང་མཁན་པོ་ནི་གཙང་པོའི་ནང་ནས་ཡོངས་ཏེ་ནོག། ཚང་མ་ཆུ་ཙོགས། དེའི་གཙང་པོའང་གཅིག་གཅིག་ཅ་ལག་ཙོགས་ཁོ་རང་གཙང་པོ་ནོག། ཅི་ཟེར་ན་ཁོ་གངས་རི་གཅིག་ནས་ཡོང་མཁན་ནི་གཙང་པོ་སོང་པ་སང་དེ་ཡུར་ར་བོ་ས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 ོ་ཞིག་བརྒྱུད་དེ་ཡོང་བ་ཀྱག། སོང་སང་དེ་ཡུར་ར་བོ་ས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 ོ་ནས་བརྒྱུད་དེ་ཡོང་བ་ན་མཉམ་པོ་ངའི་ཁང་པའི་མདུན་ནས་ཡོང་མཁན་ནི་ཡུར་ར་བོ་ནང་ཡོང་མཁན་ནི་ཆུ་མ་ནི་རྩ་ཅན་ནང་དྲག་པོ་ནང་གཅིག་གཅིག་ཡིན། ཨ་ངོ་ཁྱིམ་མཚེས་པའི་ཁང་པའི་མདུན་ནས་ཆ་མཁན་ནི་ཡུར་ར་བོ་མ་ནི་དྲག་པོ་ནང་རྩ་ཅན་ཅང་མ་ནོག་ཟེར་ན་རྒོད་ཅེས་སི་སྤེ་ར་ཞིག་ཡིན་ན་ཙོགས་ལ། ཡོང་ཅེས་ཅན་ནི་ཆོས་པོ་ང་ཏང་གུ་རུ་རིན་པོ་ཆེ་གསུང་མཁན་ནི་ཆོས་པོ་ཡིན་ནའང་འདྲ། ནཱ་ལེནྡྲ་མ་སི་ཊར་དེ་ཅི་ལོ། གུ་རུ་རིན་པོ་ཆེ་གསུང་མཁན་ནི་ཆོས་ཡིན་ནའང་འདྲ། ཡང་མར་མེ་དྭགས་གསུམ་མའི་གསུང་མཁན་ནི་ཆོས་ཡིན་ནའང་འདྲ། ཨེ་ནས་ས་སྐྱ་གོང་མ་རྣམ་གསུམ་མའི་གསུང་མཁན་ནི་ཆོས་ཡིན་ནའང་འདྲ། བླ་མ་ཙོང་ཁ་པ་མཁས་གྲུབ་རིན་པོ་ཆེ་རྒྱལ་ཚབ་རིན་པོ་ཆེ་གསུང་མཁན་ནི་ཆོས་ཡིན་ན་ཀ་ཡིན་ན་དེ་ཚང་མ་རོབ་ཡུར་ར་ཙོགས་ཤིག་ཡིན་ནོག་ལེ། སོང་བ། ཡུར་ར་ཙོགས་ཤིག། དེ་ཡུལ་ཁོང་ནས་བརྒྱུད་དེ་ཡོང་མཁན་ནི་ཆུ་ད་ཆུ་ཡང་ན་ཆོས་པོ་གཙང་པོ་ཞིག་ནས་ཡོངས་ཏེ་ནོག། དེ་ཡང་གཙང་པོ་ཙོགས་ཡིན་ནོག་ལེ། ད་གཙང་པོ་ཙོགས་པོ་ཅི་ནོག་ཞུ་ན་ནཱ་ལེནྡྲའི་མ་སི་ཊར། ནཱ་ལེནྡྲའི་མ་སི་ཊར་ཀུན་ནི་ནང་ནས་ཡང་ད་གཙོ་གཙོ་ད་པཎ་གྲུབ་17ཞུ་ནའང་འདྲ་འདུག་བ་ལེ། ཡང་ད་པཎ་གྲུབ་17ཏེ་ལོ་པ་ནཱ་རོ་པ་ད་ཚང་དགེ་རྒན་ཚང་མ་ཙོགས་དགེ་རྒན་ཙོགས་ལེ། དེ་དགེ་རྒན་ཚང་མའང་དེ་ནས་པའི་སློབ་གྲྭ་གཅིག་གི་སློབ་མ་སོང་བ་ལེ། འོ་ཡ། ནཱ་ལེནྡྲ་ཡུ་ནི་ཝར་སི་ཊི། ཨོ་ཀེ། དེ་བོ་སོང་ཧ་ལ། ད་དེ་བོ་ནཱ་ལེནྡྲ་ཡུ་ནི་ཝར་སི་ཊི་དགེ་རྒན་ཚང་མ་ཙོགས་ཡོད་མཁན་པོ་ཅི་ནོག་ཟེར་ན་གཙང་པོ་ཙོགས་ཡོད་མཁན་ཙོགས་ཡིན་ནོག་ལེ། ཧ། ད་དེ་གཙང་པོ་བོ་གངས་རི་གཅིག་གཅིག་ནས་ཡོངས་ཏེ་ཡིན་ཀྱག། ད་དེ་བོ་ཅི་ནོག་ཟེར་ན་ནཱ་ལེནྡྲ་མ་སི་ཊར་སུ་ཞིག་གི་ཀ་ཞིག་གི་ཆོས་ཤིག་སལ་ལ་ནའང་དེ་ཆོས་པོ་ཚང་མ་རོབ་འབྱུང་ཁུངས་ཡོང་ས་བོ་ཐོག་མའི་འབྱུང་ཁུངས་པོ་སངས་རྒྱས་བཅོམ་ལྡན་འདས་ཡིན་ནོག་ལེ། ད་གངས་རི་གཅིག་ནས་བབས་ཏེ་ཡོང་མཁན་ནི་གཙང་པོ། གཙང་པོ་གཅིག་ནས་ཡིན་བ་ཡིན་བ་རན་ཏེ་ཁྱོང་མཁན་ནི་ཡུར་ར་སོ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 ་ན་ཡོད་མཁན་ནི་ཆུ་བོ་ཙོགས་ཡིན་མཁན་ཙོགས་ལ། ང་ཏང་སངས་རྒྱས་ནས་བརྒྱུད་དེ་ཡོང་མཁན་ནི་ཆོས་པོ་ནཱ་ལེནྡྲ་མ་སི་ཊར་གུན་ནས་ཟུག་ཆོས། ནཱ་ལེནྡྲ་མ་སི་ཊར་གུན་ནི་ཀ་ནས་ང་ཏང་བོད་ལ་སླེབས། དེ་ནས་བོད་དེ་དགེ་རྒན་སོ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 འི་ང་ཏང་ཆོས་ སལ་ཅེས་པོ་སངས་རྒྱས་སི་ཆོས་རང་ཡིན་ནོག་ལེ། ད་སངས་རྒྱས་སི་ཆོས་པོ་ཚང་མ་པའི་རྣམ་དག་དྲག་པོ། ག་ཟུག་ཡིན་ནོག་ཟེར་ན་ད་སངས་རྒྱས་སི་ཆོས་ལ་སོ་སོ་ཡོད་ཀྱག་ཟེར་ན་ཡོད་ཀྱག་ལེ། གཅིག་གཅིག་ན་སྦྱིན་པ་སལ་ཟེར་ཏེ་ཡོད་ཀྱག། གཅིག་གཅིག་ན་ཚུལ་ཁྲིམས་སལ་ཚུལ་ཁྲིམས་སྲུང་ང་མཛད་ཟེར་ཞུ་ཏེ་ཡོད་ཀྱག་ལེ། འདུག་ག་ལེ། ཡང་གཅིག་གཅིག་ན་ཤེས་རབ་སྒོམ་མ་མཛད་དེ་ཏེའུ་སོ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 ་ཅི་ཕི་གསུངས། སངས་རྒྱས་བླ་མ་ཚང་མས་འདུག་ག་ལེ། ཀ་ང་ཏང་ཅི་ཞུ་ག་རེ། ད་ང་ཏང་བོད་ལ་ཡོད་མཁན་ནི་བླ་མ་ཚང་མས་ཆོས་པོ་ཙོགས་ཡིན་ནོག་ལེ། ཐེག་པ་ཆེན་པོའི་ཆོས་ཡིན་ནོག། དེ་ནས་གསང་སྔགས་རྡོ་རྗེ་ཐེག་པའི་ཆོས་པོ་ཡིན་ནོག། ཐེག་པ་ཆེན་པོའི་ཆོས་ཡིན་ནའང་གསང་སྔགས་རྡོ་རྗེ་ཐེག་པའི་ཆོས་ཡིན་ནའང་ཆོས་ཀྱི་སྙིང་པོ་བོ་ཅི་ནོག་ཞུ་ན་ངེས་འབྱུང་། བྱང་ཆུབ་ཀྱི་སེམས། ཡང་དག་པའི་ལྟ་བ་ཟེར་ཅིག་འདུག་ག་ལེ། ངེས་འབྱུང་ཞུ་མཁན་པོ་ནི་ཚང་མའི་ནང་དེ་ན་ཙོགས་ཡིན་ནོག་ལེ། ང་ཏང་འཁོར་བ་ལས་ཐར་དགོས་ས་ནོག། འཁོར་བ་ན་སྐྱིད་པོ་མ་ནེ་མེད་ཀྱག། འཁོར་བའི་བདེ་བ་ཆགས་ཏེ་མ་འདུག། ཐར་བ་ཐོབ་དགོས་ས་ནོག། འཁོར་བའི་ནང་ནས་ཐར་དགོས་ས་ནོག། ཐར་ཅེས་སི་ཐབས་སུ་ནི་འདོད་ཆགས་ཞེ་སྡང་གཏི་མུག་གསུམ་པོ་མེད་མཁན་ཅོ་དགོས་ས་ནོག། དེ་མེད་མཁན་ཅོ་བ་ནི་ཐོས་བསམ་སྒོམ་གསུམ་ཅོ་དགོས་ས་ནོག་ཟེར་མཁན་པོ། བོད་ནས་དེང་བ་ཐར་ཏེ་ཡོང་མཁན་ནི་ཆོས་ཚང་མའི་ནང་དེ་ན་ཙོགས་ཡོད་ཀྱག་ལེ། དེ་ཡང་འཁོར་བ་གཅིག་པོ་ན་ཐར་ཏེ་འདུག་ན་འགྲིག་ག་མ་ནོག། སྙིང་རྗེ་སྐྱེ་དགོས་ས་ནོག། དེ་བའང་སེམས་ཅན་ཚང་མ་ལ་དཔག་པའི་སྙིང་རྗེ་སྐྱེ་དགོས་ས་ནོག། དེ་བའང་ལྷག་བསམ་སྙིང་རྗེ་སྐྱེ་དགོས་ས་ནོག། ལྷག་བསམ་སྙིང་རྗེ་སྐྱེ་ན་དེ་ནས་པའི་རང་བཞིན་ནས་བྱང་ཆུབ་ཀྱི་སེམས་ཞུ་མཁན་པོ་སྐྱེ་ནོག། གསུངས་པ་དང་བྱང་ཆུབ་ཀྱི་སེམས་ཟེར་མཁན་པོ་སྐྱེ་ཅེས་ཟེར་ཕི་ཡ། ང་རྒྱུ་འབྲས་མན་ངག་བདུན་ཡིན་འགྲོ། བདག་གཞན་མཉམ་བརྗེའི་སྒོ་ནས་ཆོས་ཉམས་ལེན་ཅོ་དགོས་ས་ནོག་ཟེར་མཁན་པོ་ཚང་མའི་ནང་ཙོགས་ཡིན་ནོག་ལེ། དེ་ཙོགས་སེ་བདག་གཞན་མཉམ་བརྗེའི་སྒོ་ནས་བྱང་ཆུབ་ཀྱི་སེམས་སྐྱེ་ཅེས་པོའང་དེ་ནི་སྟོང་ཉིད་རྟོགས་པའི་ཤེས་རབ་ཡ་ཏོག་དགོས་ས་ནོག། སྟོང་ཉིད་རྟོགས་པའི་ཤེས་རབ་ཅིག་མེད་ནས་མེད་ད་ལ། ང་ཏང་བྱང་ཆུབ་ཀྱི་སེམས་གཅིག་པོས་སངས་རྒྱས་སི་གོ་འཕང་ཐོབ་ཐུབ་བ་མ་ནོག། སྟོང་ཉིད་རྟོགས་པའི་ཤེས་རབ་དགོས་ས་ནོག་ཟེར་མཁན་པོ་ཙོགས་ཡིན་ནོག་ལེ། ད་དཔེ་བོ་ང་ཏང་མི་རྟག་པ་ཞིག་འགྱུར་བ་ཆ་ནོག་ཟེར་ན་མི་རྟག་པ་འགྱུར་བ་ཆ་མཁན་ནི་དཔེ་བོ་ལྕང་མ་ལྟོས་སང་ཟེར་ཏེ་ཡོད་ནའང་འདྲ། མེན་ཏོག་ག་ལྟོས་སང་ཟེར་ཏེ་ཡོད་ནའང་འདྲ། གངས་རི་ཡ་ལྟོས་སང་ཟེར་ཏེ་ཡོད་ནའང་འདྲ། རྡོ་ནང་པད་མ་ལྟོས་ཟེར་ཏེ་ཡོད་ནའང་དཔེ་བོ་སོ་སོ་ཞིག་བོར་ཏེ་ཡོད་འགྲོ། བཤད་ཚུལ་བཤད་སྟངས་པོ་ཞིག་སོ་སོ་ཞིག་བོར་ཏེ་ཡོད་འགྲོ། དེའུ་གདུལ་བྱ་སོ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 ་ཨ་དཔགས་པས་སོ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 ་སལ་ཅེས་པོ་མ་ནེ་ཆོས་ཀྱི་ཕུང་པོ་ཙོགས་ཡིན་ནོག་ལེ། དེ་ཡང་ཕར་ཕྱིན་དྲུག་ཡིན་འགྲོ། ཕར་ཕྱིན་10་ཡིན་འགྲོ། བསྡུ་བའི་དངོས་པོ་བཞི་ཡིན་འགྲོ། བྱང་ཆུབ་སོ་བདུན་ཡིན་འགྲོ། འདུག་ག་ལེ། ད་དེ་ན་ཚང་མ་ཙོགས་ཡིན་ནོག་ལེ། སྐྱོད་པ་སང་ཨའོ་ཡིན་བ་ཨའོ་དྲག་པོ་ནོག། ཨི་དྲག་པོ་མ་ནོག། ཨིའུ་དྲག་པོ་ནོག། ཨའོ་དྲག་པོ་ནོག་ཟེར་ན་བདེན་པ་ཁོ་རང་ཆོས་སྤོང་གི་ལས་བསགས་ཀྱག། དེ་ནས་བདེན་པ་ཁོ་རང་རང་རང་དམྱལ་བ་སྐྱེ་ཅེས་སི་རྒྱུ་བསགས་ཀྱག་ལེ། འདུག་ག། ད་ཁྱིམ་མཚེས་པས་དེ་ཟུག་ཟེར་འདུག། ངའང་དེ་ཟུག་ཟེར་རིན་ཟེར་ན་ནི་བདེན་པ་ཁོ་རང་ཁྱིམ་མཚེས་པ་ཆུ་ན་ཆུ་མ་ཆ་རུག། ངའང་ཆུ་ན་ཆུ་མ་ཆ་ཟེར་མཁན་ན་ཙོགས་ཡིན་ནོག་ལེ། བདེན་པས། འདུག་ག་ལེ། ཞུ་བ་སང་དེ་ཟུག་མ་མཛད་ད། ཆོས་སྤོང་གི་ལས་པོ་ཧྲན་ཏེ་ཞིག་འཛེམ་དགོས་ས་ནོག་ཟེར་མཁན་ནོག། ད་ཨི་སྤེ་ར་བ་ཡང་མདང་དེ་སང་སྡིག་པ་བཤགས་པའི་ཡན་ལག་ནང་འབྲེལ་དེ་ཉིད་ཅིག་ཞུ་ཡིན་བསམ་མདང་མ་ནོག། ཁར་ཆ་འཇག་ཡང་ལྟོས་མ་ནེ་མང་པོ་རིང་མོ་ཆ་ཅེས་རག་བསམ་སྟེ་དེ་རིང་ཙ་ཞུ་སང་སྤིན། ད་ཡང་དེ་རིང་ལྟོས་ཡང་རིང་མོ་ཆ་ཅེས་ཙོགས་ཤིག་རག། ད་གསུངས་པ་སང་ད་ཨི་ཀ་བོར་དང་ཟེར། དེ་ནས་ང་ཏང་ད་ཚིག་ཁོ་རང་བོ་ཆ་ན། ཆོས་འཁོར་བསྐོར་བ་བསྐུལ་བ་ཞུ་མཁན་པོ་ཧ། ད་ཆོས་འཁོར་བསྐོར་བ་བསྐུལ་བ་ཞུ་མཁན་པོ་ཅི་ཕི་ཁག་ཅན་གྱུར་ར་ཀྱག་ཞུ་ན། སངས་རྒྱས་ད་ང་ཏང་སངས་རྒྱས་སི་གོ་འཕང་ཐོབ་པ་ལ་རྟོགས་པའི་ཡོན་ཏན་སྐྱེ་དགོས་ཧ་ལ་ལེ། མཐོང་ལམ་ད་ལམ་རྒྱུད་ལ་སྐྱེ་དགོས། ཉམས་ལེན་ཆེན་མོ་རྟོགས་པ་ཐོབ་དགོས་རང་རང་སོང་བ་ལེ། ཉམས་ལེན་ནི་ན་དྲག་པོ་གྱུར་མཁན་ཅིག་ཆགས་དགོས། ཡང་ན་བྱང་ཆུབ་ཀྱི་སེམས་ནང་སྟོང་ཉིད་རྟོགས་པའི་ཤེས་རབ་པོ་ཟེར་ཙོགས་ཀུན་རང་རང་རྒྱུད་ལ་སྐྱེ་དགོས། དེའུ་མེད་ན་དེ་ནི་ང་ཏང་སངས་རྒྱས་སི་གོ་འཕང་པོ་མ་ནེ་ཐོབ་ཅེས་མེད་མཁན་སོང་བ་ལེ། ད་དེ་ཙོགས་སེ་ནི་དེ་ཙོགས་སེ་རྟོགས་པའི་བསྟན་པ་རྒྱུད་ལ་སྐྱེ་ལ། ཡང་ན་རྡོག་རྡོག་བཤད་ན་དེ་ཙོགས་སེ་ལམ་རྒྱུད་ལ་སྐྱེ་ལ། ཡང་ན་དེ་ཙོགས་སེ་རྟོགས་པ་བོ་ང་ཏང་ཨི་ཟུག་ན་སེམས་མི་ན་འཁྲུངས་ས་ལ། ང་ཏང་སངས་རྒྱས་སི་ཀ་ནས་སངས་རྒྱས་སི་གསུང་པོ་ང་ཏང་རྣམ་ཅོག་ག་ཚོར་དགོས། འདུག་ག་ལེ། སངས་རྒྱས་གསུང་ཐོབ་རྣམ་ཅོག་ག་ཐོས་དགོས། སངས་རྒྱས་སི་གསུང་རྣམ་ཅོག་ག་ཐོས་ས་ལ། ཨེ་ནི་སངས་རྒྱས་སི་གསུང་ཆོས་པོ་སལ་དགོས་པ། སངས་རྒྱས་སི་གསུང་ཆོས་པོ་སལ་ལ་ལ། དེ་ནི་ང་ཏང་སངས་རྒྱས་ལ་ཨེ་ནི་ཞུ་བ་ཕུལ་དགོས་ས་ཀྱག། ད་གསོལ་བ་བཏབ་དགོས་ས་ཀྱག་ཞུ་གསུང་། དེ་ནི་ཁོ་རང་ང་ཏང་འཁོར་བའི་ནང་ཡོད་མཁན་ནི་ཡང་མ་ནི་ད་འཁོར་བའི་ནང་ནས་ཐར་ཅེས་སི་ཕི་ཡ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་དེ་ནི་ང་ཏང་སངས་རྒྱས་ལ་ཆོས་སལ་ལ་མཛད་ཟེར་ཏེ་ཞུ་བ་ཕུལ་དགོས་ས་ཀྱག་ལེ། ད་དེ་རིང་ངས་ཆོས་འཁོར་བསྐོར་བ་བསྐུལ་བ་ཟེར་ན་ཆོས་འཁོར་ཟེར་ན་ཆོས་ཀྱི་འཁོར་ལོ་བསྐོར་ཅེས། རྡོག་རྡོག་བཤད་ན་གསུང་ཆོས་སལ་ཅེས། ཆོས་འདུལ་བ་ལེ། ཆོས་འཁོར་བསྐོར་བ་ཟེར་ན་གསུང་ཆོས་སལ་ཅེས་ལ། བསྐུལ་བ་ཟེར་ན་ང་ཏང་ཨི་ཟུག་ཞུ་ར་ལེ། དཔེར་ན་ང་ཏང་ཅི་ཞུ་ག་རེ། བསྐུལ་བ་དག་ས་ཨིན་ན་ཞུ་བ་ཕུལ་བ་ཟེར་ཙོགས་ཨིན་ནོག། ཡང་ན་གསོལ་བ་འདེབས་པ་ཟེར་ཙོགས་ཨིན་ནོག་སོང་ལེ། ང་ཏང་ཅི་ཞུ་རུག་ད་ལ་དྭགས་ལ་བསྐུལ་བ་ཟེར་མཁན་པོ་དྲན་སྐུལ་ཟེར་དོ་ལེ། ང་ཏང་བཞེད་དེ་ཡོད་ན་ཨི་ཏུ་སྐུལ་ཅེས་འོ་དེ་ནོག། འོ་ད་ལ་དྭགས་ལ་འོ་དོ་ཞུ་རུག་པ། ཡིད་དུ་སྐུལ་ཅེས། སྤྱི་བཏང་ནས་སྐུལ་སྐུལ་ཟེར་མཁན་པོ་ང་ཏང་ཡིད་དུ་ཡོང་བཅུག་ཅེས་སི་ཕི་ཡ། འོ་དེ་རེ་ཐོ་རེ་ང་ཏོ་ཨ་ང་ཨི་ཟུག་ཅིག་ཅོ་ནོག་ཨ་ཟུག་ཅིག་ཅོ་ནོག་ཟེར་ཏེ་ང་ཏང་ཡིད་དུ་སྐུལ་ཅེས་མ་ན། འོ་དེ་ནོག་ལ་ད་ཆོས་སྐོར་ས་ལ་མཛད་ཟེར་ཏེ་ཡིད་དུ་སྐུལ་ཅེས། ད་སངས་རྒྱས་ལ་ཞེ་ཆ་ཅེས་དང་དེ་ཟུག་ཞིག་ད་མ་ནེ་མེད་ཀྱག་པ། ཡིན་ན་ཡང་ཨི་ཀ་སྐུལ་བ་ཅི་ཕི་ཞུས་ཏེ་ནོག་ཟེར་ན་ང་ཏང་དེ་རི་ཀུ་ཨེསྚ་ཞུ་ཅེས་ཧ་ལ་ཞུ་བ་ཕུལ་ཅེས། འདུག་ག་ལེ། སངས་རྒྱས་ལ་ཡ་ཨི་ཟུག་ཨི་ཟུག་ཞིག་མཛད་མཛད་ཟེར་ཏེ་ཡང་ད་ཞུ་བ་ཕུལ་ཅེས། ད་ཅི་ཕི་ཞུ་བ་ཕུལ་དགོས་ས་ཀྱག་ན་ཞུ་བ་མ་ཕུལ་ན་སངས་རྒྱས་ལ་མཁྱེན་ན་མེད་ཀྱག་ཡང་ན་བཞེད་དོ་ན་སངས་རྒྱས་ལ་བཞེད་ཅེས་ཡོང་མ་ནོག། འོ་ན་མ་མཁྱེན་ན་ནོག་ག་ཆོས་ག་རུ་ཅི་སལ་དགོས་ཤེས་ཟེར་ག་ནོག། མ་མཁྱེན་ནའང་མ་ནོག། སུ་བ་སལ་དགོས་ཤེས་ག་རུ་སལ་དགོས་ཤེས་དེ་ཟུག་སལ་དགོས་ཤེས་ག་ཟུག་སྤེལ་ཞིག་མཉམ་པོ་སངས་རྒྱས་པའི་ཐམས་ཅད་མཁྱེན་པ་ནོག། ཅི་ཚང་མ་མཁྱེན་ན་ནོག། ད་ཡིན་ན་ཡང་ང་ཏང་ཆོས་སྐུལ་དགོས་ས་ཀྱག་ད། འདུག་ག་ལེ། ཞུ་བ་ཕུལ་དགོས་ས་ཀྱག། ཅི་ཕི་ཞུ་ན་ཞུ་བ་མ་ཕུལ་ལ་སངས་རྒྱས་སི་ཆོས་ནི་ཆོས་ལ་རིན་མེད་མ་མཛད་ད། འི་ཆོས་པོ་སངས་རྒྱས་རང་ཡིན་ན་ཡང་ཡིན་ན་ཆོས་པོ་ང་ཏང་ཉམས་ལེན་མཛད་དེ་སངས་རྒྱས་མཁན་ཅིག་ནོག། སོང་པ་སང་ཆོས་པོ་གུས་ཞབས་མཛད་དེ། ཆོས་པོ་རེས་པེཀྚ་མཛད་དེ། དེ་ནི་ང་ཏང་ཆོས་སྐོར་སྐོར་ཅེས་སི་ཕི་ཡ་ང་ཏང་ཞུ་བ་ཕུལ་དགོས་ས་ཀྱག། དེ་ནི་ཞུ་བ་ཕུལ་ཏེ་ན་དེ་ནི་ང་ཏང་སངས་རྒྱས་ཆོས་སལ་ཀྱག། ཀ་བོ་ང་ཏང་སངས་རྒྱས་བཅོམ་ལྡན་འདས་སི་ཡིན་ན་ཡང་། 2500 600 ཞིག་སྔ་ལ་ཕེབས་མཁན་ནི་སངས་རྒྱས་བཅོམ་ལྡན་འདས་ཡིན་ན་ཡང་དེ་རེ་སངས་རྒྱས་སི་སྟིང་ནེ་ཉི་མ་49འི་ཕི་ཡ་བདུན་ཕྲག་བདུན་ནི་ཕི་ཡ་ཡ་ནི་ཆོས་མ་གསུང་བ་བཞུགས་ཀྱག། དེ་ནས་ང་ཏང་ལྷ་དང་མིའི་ཚབ་བཅོས་ཏེ་ང་ཏང་ཚངས་པ་ནང་བརྒྱ་བྱིན། ཚངས་པ་ཟེར་མཁན་པོ་ཨིནྡྲ་མ་ནོག། ཚངས་པ་ཟེར་མཁན་པོ་བྲཧྨ་མ་དེབ། བརྒྱ་བྱིན་ཟེར་ན་ཨིནྡྲ། འདུག་ག་ལེ། དེ་ནས་ཁོང་གཉིས་ཀས་ལྷ་དང་མི་གཉིས་ཀའི་ཚབ་བཅོས་ཏེ་ཆོས་ཀྱི་འཁོར་ལོ་དང་དུང་དཀར་གཡས་འཁྱིལ་གཉིས་ཀ་སངས་རྒྱས་ལ་ཕུལ་ཏེ་ཇུ་ཇུ། དེ་ནས་འགྲོ་བ་སེམས་ཅན་ནི་ཕི་ཡ་སྡུག་བསྔལ་ལས་བསྒྲལ་ཅེས་སི་ཕི་ཡ་ཆོས་ཀྱི་འཁོར་ལོ་སྐོར་ར་མཛད་ཟེར་ཅིག། ཆོས་སྐོར་སྐོར་ར་མཛད། ཆོས་གསུང་བ་མཛད་ཟེར་ཅིག་གསུང་བ་ལེ། དེ་དེ་རིང་ང་ཏང་འཛམ་གླིང་ཀ་ནང་པའི་ཆོས་ཡོད་ན་དེ་རིང་ང་ཏང་འཛམ་གླིང་ཀ་ཆོས་ཤིག་ཡོད་པའི་བཞག་སྟེ་འགྲོ་བ་སེམས་ཅན་ལ་སྐྱིད་པོ་ཡོང་བ་ན་དེ་ནི་དེ་རིང་ཚག་པ་འཛམ་གླིང་ཀ་པའི་རྟོགས་པ་ཐོབ་སྟེ་སངས་རྒྱས་སི་གོ་འཕང་ཐོབ་སྟེ་ཡོད་འགྲོ། ཡང་བྱང་ཆུབ་སེམས་དཔའི་གོ་འཕང་ཐོབ་སྟེ་ཡོད་འགྲོ། དེ་ཚང་མ་ཐོབ་མཁན་པོ་རོབ་སངས་རྒྱས་སི་ཆོས་སལ་ཅེས་སི་བཀའ་དྲིན་ཡིན་ནོག། སངས་རྒྱས་སི་ཆོས་སལ་ཅེས་པོའང་དེ་ནི་ཁོང་གཉིས་ཀའི་ཆོས་སྐོར་སྐོར་ཅེས་སི་ཕི་ཡ་གསོལ་བ་འདེབས་པའི་ཡང་ན་ཞུ་བ་ཕུལ་མཁན་ནི་བཀའ་དྲིན་ཡིན་ནོག། སོང་པ་སང་འི་འཇིག་རྟེན་ནི་ནང་བདེ་བ་ནང་ཕན་པ་དང་ཆོས་སངས་རྒྱས་སི་ཆོས་གསུངས་ཏེ་ཕན་པ་དང་བདེ་བ་ཙམ་ཞིག་འབྱུང་སྲིད་ནའང་དེ་ནི་རྒྱུ་རྐྱེན་པོ་ཁོང་གཉིས་ཀའི་ཞུ་བ་ཕུལ་མཁན་ནི་བཞག་སྟེ་ཡིན་པ་སང་ཁོང་གཉིས་ཀའི་ཞུ་བ་ཕུལ་མཁན་པོ་ཧ་ལས་པའི་བསོད་ནམས་ཆེན་མོ་ནང་དགེ་བ་ཆེན་མོ་ཡིན་ཀྱག། དེ་ཙོགས་ལ་དེ་ནི་ང་ཏང་མདང་ནས་ཞུ་བ་ཙོགས་ལ་ཡ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར་ཙོགས་ལ་ཡ། ནམ་མཁའ་ག་རུ་ཁྱབ་སོད་ནའང་དེ་རུ་དེ་ཙོགས་ཅིག་ཁྱབ་སོད་མཁན་ནི་རྡུལ་དེ་རེ་རེ་ནང་ན་ཡང་པའི་གྲངས་ཀ་མ་ནེ་མེད་མཁན་ནི་ཕྱོགས་བཅུ་དུས་གསུམ་གྱི་སངས་རྒྱས་བཞུགས་སེ་ཡོད། དེའང་རྡུལ་གྱི་གྲངས་དང་མཉམ་པ་ཞིག་བཞུགས་སེ་ཡོད། ད་དེ་སངས་རྒྱས་ཚང་མ་དེ་ནི་བྱང་ཆུབ་སེམས་དཔའ་གྲངས་ལས་འདས་པ་ཞིག་གིས་བསྐོར་ཏེ་བཞུགས་སེ་ཡོད། དེ་དེ་ཚང་མའི་མདུན་ན་ཡང་རང་རང་ཡོད་བསམ་སྟེ་མོས་པ་པིག་མོ་བཙུགས་སེ་ལག་ཐལ་མོ་སྦྱར་ཏེ་ཡོད་བསམ་པའི་མོས་པ་བཅོ་ཅེས། དེ་ནི་ང་ཏང་ལག་པའི་ནང་ཡང་དེ་ནི་མེ་ཏོག་ཁུར་ཏེ་ཡོད། སྤོས་ཁུར་ཏེ་ཡོད་འགྲོ། ཡང་ན་ང་ཏང་དུང་དཀར་གཡས་འཁྱིལ་དང་འཁོར་ལོ་དང་དེ་ཟུག་ཅིག་ཅི་ཡིན་ནའང་རང་རང་དེ་ཟུག་ཅིག་ཁུར་ཏེ་ཡོད་བསམ་པ་ཞིག། དེ་དེའུ་ཁུར་ཏེ་དེ་ནི་སངས་རྒྱས་ཀུན་ན་དེ་ནི་སངས་རྒྱས་ཉེ་ཞ་ཀུན་ནས་དེ་ནི་འགྲོ་བ་བསྟན་པ་དང་འགྲོ་བ་ཕན་ཅེས་སི་ཕི་ཡ་འདུག་ག་ལེ། དེ་ནི་ཆོས་ཀྱི་སྐོར་སྐོར་ར་མཛད་ཟེར་ཏེ་ཞུ་བ་ཕུལ་མཁན་ནི་མོས་པ་བཅོ་དགོས་ཤེས་པོ་ད་དེ་རིང་ཉམས་ལེན་པོ་དེ་བོ་ཡིན་ནོག་ལེ། འོ་དེ་སོང་ང་། ད་ཚིག་བཅོ་ན་ག་ཟུག་ཞིག་ཡིན་ནོག་ཞུ་ན་གང་རྣམས་ཟེར་ན། དེ་ནི་གང་རྣམས་ཟེར་ན་དེ་ནི་བཀའ་ཀུན་ཞུས་ཏེ་ནོག་ཧ་ལ། དེ་ནི་བཀའ་ཀུན། ད་ཨི་ཀ་གང་ཟེར་མཁན་པོ་ཅི་ནོག་ཟེར་ན་ཕྱོགས་བཅུ་ན་བཞུགས་ཏེ་ཡོད་མཁན་ནི་འཇིག་རྟེན་ནི་ནང་ཧ་ལ་འཇིག་རྟེན་ནི་ཁམས་ལ་གཏི་མུག་གི་མུན་དིག་གི་ནང་འཁོར་རིན་ལུས་ཏེ་ཡོད་མཁན་ནི་སེམས་ཅན་ཀུན་ན་ལམ་སྟན་མཁན་ནི་འོད་ཙོགས་པོ་ཞུས་ཏེ་ནོག། དེ་བོ་སུ་ནོག་ཟེར་ན་སངས་རྒྱས། འདུག་ག་ལེ། ཕྱོགས་བཅུའི་འཇིག་རྟེན་སྒྲོན་མ། ཕྱོགས་བཅུ་ཟེར་ན་ང་ཏང་ཕྱོགས་བཞི་མཚམས་བཞི་སྟེང་ན་འོག་རྩིས་ཏེ་ན་ཕྱོགས་བཅུ་སོང་ང་ལེ། འཇིག་རྟེན་སྒྲོན་མ་ཟེར་ན་འཇིག་རྟེན་ནི་ནང་འཇིག་རྟེན་ནི་ནང་གཏི་མུག་གི་མུན་དིག་གི་ང་ཏང་མུན་དིག་གི་བཞག་སྟེ་མ་ནེ་མ་མཐོང་ང་ཞ་ར་ཀུན་ཙོགས་ལ་མ་མཐོང་ང་ཅི་ཅོ་དགོས་ཤིན་ཅི་ཅོ་དགོས་ཤེས་མན། འདུག་ག་ལེ། བླང་དོར་གྱི་གནས་མ་ཤེས་ལ་ཅི་ཅོ་དགོས་ཤིན་དགོས་ཤིན་མ་ཤེས་ད་ང་ཏང་ཚང་མ་འཁོར་བའི་ནང་འཁོར་རིན་ལུས་ཏེ་ཡོད་ནོག། ད་ག་རུ་ག་ཟུག་བིང་ཅན་ག་ཟུག་གི་འཁོར་བའི་ནང་ཐར་དགོས་སོ་ཟེར་མཁན་པོ་མ་ནེ་མ་ཤེས་ལ་ལུས་ཏེ་ཡོད་མཁན་ཀུན་ནི་ཕི་ཡ་ལམ་མཐོང་བཅུག་མཁན་ཡང་ན་ལམ་སྟན་མཁན། འོ་དེ་ན་ང་ཏང་སྒྲོན་མ་ཟེར་ན་ང་ཏང་འོད་ཙོགས་པོ། སངས་རྒྱས་བཅོམ་ལྡན་འདས་ཀུན་སོང་ང་། འོ་དེ་ཀུན་ཞུས་ཏེ་ནོག། གང་རྣམས་ཟེར་ན་དེ་གང་རྣམས་ཟེར་ན་འོ་དེ་ཀུན་ཞུས་ཏེ་ནོག། སོང་ང་ལེ། འདག། དེ་ནི་བྱང་ཆུབ་རིམ་པར་སངས་རྒྱས་ཟེར་ན་སངས་རྒྱས་བྱང་ཆུབ་ཟེར་མཁན་པོ་སངས་རྒྱས་བདག་ཉིད་ཙོགས་སུ་ནོག་ཞུས་པིན། བྱང་ཟེར་མཁན་པོ་སྒྲིབ་པ་ ང་ཏང་སྡིག་སྒྲིབ་ཚང་མ་སྦྱངས་ཏེ་མེད་མཁན་ཅོ་མཁན། ཆུབ་ཟེར་ན་ཡོན་ཏན་ཚང་མ་ཐུགས་ཀ་ཆུད་དེ་ཡོད་མཁན། འོ་ཡ། བྱང་ཆུབ་ཟེར་ན་སངས་རྒྱས། བྱང་ཆུབ་རིམ་པར་ཟེར་ན་བྱང་ཆུབ་ཟེར་ན་བྱང་ཆུབ་ཐོབ་ཅེས་སི་ཕི་ཡ་ཡང་ན་སངས་རྒྱས་སི་གོ་འཕང་ཐོབ་ཅེས་སི་ལམ་ཀུན་ཡང་ན་ཉམས་ལེན་ཀུན་རིམ་པ་བཞིན་དུ་རེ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 ་ཅོས་ཏེ་ཚིར་ལ་ཉམས་ལེན་ཅོས་ཏེ་སངས་རྒྱས་མཁན་ཀུན་ན་བྱང་ཆུབ་རིམ་པར་སངས་རྒྱས་ཟེར་ད་ལ། དེ་ནི་འོ་ན་ཀ་ཙོགས་སི་སངས་རྒྱས་ཀ་ཟུག་ཡོན་ཏན་ཡོད་མཁན་ཟེར་ན་མ་ཆགས་པ་ཟེར་ཏེ་ཧོ་ལ། ད་ནམ་རྒྱུན་ནི་ང་ཞིག་ལ་ཐོགས་པ་མེད་པ་མ་ཆགས་པ་ཟེར་ཏེ་ནམ་རྒྱུན་ནི་ང་ཏང་སངས་རྒྱས་སི་ཡོན་ཏན་བརྗོད་དེ་ནོག། ད་ཅི་ཟེར་ན་དངོས་པོ་མི་ཅ་ལག་ཀ་ཟུག་ཞིག་ཡིན་ན་ཡང་ཅ་ལག་ཅི་ཚང་མ་ལ་ཡ་པའི་ཁོ་རང་ཆགས་པ་ནང་བྲལ་ཏེ་ཆགས་པ་མེད་མཁན་ནི་དེ་ཟུག་ཡོན་ཏན་ཐོབ་མཁན་ནི་སངས་རྒྱས་ཀུན་ཞུས་ཏེ་ནོག། མགོན་པོ་དེ་དག་བདག་གིས་ཟེར་དུས་མགོན་པོ་ཟེར་ན་ང་ཏང་སྐྱིད་པོ་ཡོང་བཅུག་མཁན་ཞུས་ཏེ་ནོག། མགོན་པོ་ཞུ་ན་འདུག་པ་ང་ཏང་བདེ་བའི་ས་ལ་བཀོད་མཁན་འདུག་པ་ལེ། སྐྱིད་པའི་ས་སླེབས་བཅུག་མཁན་ཧ་ཡ། འདུག་པ་ལེ། སྐྱིད་པོ་ཡོང་བཅུག་མཁན་པོ་མགོན་པོ་ཞུ་ནོག། མགོན་པོ་ད་དེའུ་ཀ་བོ་ཡིན་ནོག་ཞུ་ན་ང་ཏང་སྐྱིད་པའི་ལམ་སྟན་མཁན་ནི་ང་ཏང་འོད་ཙོགས་སེ་ཡང་ན་སྒྲོན་མེ་ཙོགས་སེ་སངས་རྒྱས་ཀུན་ཞུས་ཏེ་ནོག། མགོན་པོ་དེ་དག་སོང་ང་ལེ། དེ་ནས་ད་འགྲོ་བ་སེམས་ཅན་ནི་མགོན་པོ་འགྲོ་བ་སེམས་ཅན་ལ་སྐྱིད་པོ་ཡོང་མཁན་ནི་མགོན་པོ་དེ་དག་ཀུན་ལ་ཞུས་ཏེ་ནོག། དེ་དག་རྣམས་ལ་བདག་གིས་ཟེར་ན་དེ་ནི་ངས་ཞུས་ཏེ་ནོག་ཧ་ལ། ཐམས་ཅད་ལ་ཞུ་ན་སེམས་ཅན་ཐམས་ཅད་ལ་ཡང་ན་སེམས་ཅན་ཚང་མ་ལ་ཞུས་ཏེ་ནོག། འཁོར་ལོ་ཞུ་མཁན་པོ་ཆོས་ཀྱི་འཁོར་ལོ་ཞུས་ཏེ་ནོག། སོང་ང་ལེ། འོ་ཡ་ཆོས་ཀྱི་འཁོར་ལོ། བླ་ན་མེད་པ་ཟེར་ན་འཇིག་རྟེན་སྤྱི་བཏང་ནི་འཇིག་རྟེན་ནི་ནང་ཡིན་ན་ང་ཏང་དྲང་སྲོང་རིགས་ཀྱི་ཆོས་གསུངས་ཏེ་ཡོད་ཀྱག། ལྷ་རིགས་ཀྱི་ཆོས་གསུངས་ཏེ་ཡོད་ཀྱག། འདུག་ག་ལེ། ཡང་དེ་ཟུག་མ་ནེ་ལ་མུ་སྟེགས་པའི་སྟོན་པ་དེ་ཟུག་མ་ནེ་མང་པོའི་ཆོས་མ་ནེ་མང་པོ་ཞིག་གསུངས་ཏེ་ཡོད་ཀྱག། ཡིན་ན་ཡང་པའི་བླ་ན་མེད་པ་ཟེར་ན་དེ་ཁ་ཐོག་ག་ཚང་མའི་སང་དྲག་ཤོས་པོ་ཟེར་དང་དེ་ཁ་ཐོག་ག་མེད་མཁན་ཚང་མའི་སང་ཁ་ཐོག་དྲག་ཤོས་པོ་རྒྱལ་ཤོས་པོ་མཆོག་ཏུ་གྱུར་བ། དེ་ཅི་ཕི་ཞུས་ཏེ་ནོག་ཟེར་ན་ཡིན་ན་ཚེ་ཀ་ཡ་སྐྱིད་པོ་ནང་དེ་ཟུག་ཞིག་མ་ནེ་ལ་ང་ཏང་སྐྱེ་བ་ནས་སྐྱེ་བ་ཅིག་ང་ཏང་སྐྱིད་པོ་ཡོང་ཅེས་སི་ཐབས་སྟན་མཁན། སྡུག་བསྔལ་ནི་རྒྱ་མཚོའི་ནང་ནས་ཐར་ཅེས་སི་ཐབས་སྟན་མཁན། དེ་ཡང་ཐར་ཙམ་མ་ན་རང་གཅིག་པའི་ཕི་ཡ་མ་ན་ལ་སེམས་ཅན་ཐམས་ཅད་དེ་ཕི་ཡ་དེ་ཐར་ཅེས་སི་ཐབས་སྟན་མཁན་ཀུན་ཞུས་ཏེ་ནོག། དེའུ་ཐབས་སྟན་མཁན་ནི་ཆོས་པོ་གསུངས་པ་སང་འཁོར་ལོ་བླ་ན་མེད་པ་ཟེར་དང་ཆོས་ཀྱི་འཁོར་ལོའང་དེ་ནི་བླ་ན་མེད་པ། གོང་ན་མེད་པ། བསྐོར་བར་བསྐུལ་ཟེར་ན་དེའུ་འགྲོ་བ་སེམས་ཅན་ལ་ཡ་དེ་ནི་བསྐོར་ཅེས་ཟེར་ན་དེ་འགྲོ་བ་སེམས་ཅན་ཐམས་ཅད་ལ་ཡ་འོ་དེ་ཙོགས་སེ་ཆོས་པོ་སལ་ཅེས་སི་ཕི་ཡ་ངས་བསྐུལ་ཟེར་ན་ཞུ་བ་ཕུལ་ལ་ཟེར་ཏེ་ནོག། ཡང་རྡོག་རྡོག་ཞིག་བཤད་ན་དེ་ནི་ང་ཏང་སངས་རྒྱས་མ་ནེ་ད་དེའུ་སངས་རྒྱས་ད་སངས་རྒྱས་དང་ཅན་སངས་རྒྱས་ཕྱོགས་བཅུ་ན་བཞུགས་པའི་སངས་རྒྱས་གྲངས་ལས་འདས་པ་དེ་ཟུག་ཞིག་གི་ཞུ་བ་ཕུལ་ལ་དེ་ཟུག་ཞིག་ཞུ་བ་ཕུལ་ཡིན་བསམ་པའི་བསམ་པ་ཞིག་མཉམ་པོ་དེ་ནི་ཁོ་རང་ནམ་མཁའ་ག་རུ་ཁྱབ་སོད་ནའང་དེ་ཚང་མ་རྡུལ་ཁྱབ་སོད་མཁན་བསམ་པ་དང་རྡུལ་རེ་རེ་ནའང་དེ་ནི་སངས་རྒྱས་གྲངས་མེད་མཁན་ནི་སངས་རྒྱས་དེ་ནི་སངས་རྒྱས་རེ་རེའང་དེ་ནི་པའི་ཁོ་རང་བྱང་ཆུབ་སེམས་དཔའ་གྲངས་མེད་མཁན་ནི་སྐོར་དུ་ཡོད་མཁན་དེ་ནི་དེ་ཚང་མའི་མདུན་ལ་ཡ་དེ་ནི་ང་ཏང་གྲངས་ལས་འདས་པ་ཞིག་སྤྲུལ་ཏེ་དེ་ཚང་མའི་མདུན་ལ་ཡོད་བསམ་ཞིག་དེ་ནི་དེ་སངས་རྒྱས་ཚང་མ་ལ་དེ་ནི་ཉེ་རང་ཆོས་པའི་འགྲོ་བ་སེམས་ཅན་སྡུག་བསྔལ་ལས་ཐར་ཅེས་སི་ཕི་ཡ་ཉེ་རང་ཆོས་ཟབ་མོ་ཞིག་སལ་ལ་མཛད། དེ་ནི་ཆོས་འཁོར་རྒྱུན་མ་ནེ་མ་ཆད་ད་སྐོར་ར་མཛད་ཟེར་ཏེ་ཞུ་བ་ཕུལ་ཅེས་པོ་ནོག་ལེ། ད་དེའུ་ཡིན་ན་སངས་རྒྱས་ལ་ཡིན་ནོག། དེ་ནི་སྤྱི་བཏང་ནི་ནམ་རྒྱུན་ནི་ང་ཏང་ཆོས་འཁོར་བསྐོར་བར་བསྐུལ་བ་ཟེར་ག་མོ་དེ་ནི་མོས་པ་བཅོས་ཏེ་སངས་རྒྱས་ལ་ཡུག་བཅོས་ཅེས་ནོག། དེ་ནི་དེ་ཙམ་མ་ན་ལ་ང་ཏང་བླ་མ་དགེ་བའི་བཤེས་གཉེན་ཞིག་གི་སང་ང་ཏང་བདེན་པ་འཁོར་བ་ན་ཁོང་འཁོར་བའི་རྒྱ་མཚོ་ལས་ཐར་དགོས་ས་ན་འགྲོ་བ་སེམས་ཅན་ནི་ཕི་ཡ་གདུང་སངས་རྒྱས་སི་གོ་འཕང་ཞིག་ཐོབ་དགོས་ས་ན་བདེན་པ་ང་ཏང་ང་ལ་ཞུ་བ་སོགས་ལ་ཐོས་བསམ་སྒོམ་གསུམ་མའི་ཉམས་ལེན་པོ་བཅོ་དགོས་ས་ཀྱག། དེ་ནང་ནས་ཡང་ཐོས་པ་རྒྱ་ཆེན་མོ་བཅོ་དགོས་ས་ཀྱག། ཐོས་པ་བཅོ་ཅེས་པོ་ཕི་ཡ་ང་ཏང་དགེ་བའི་བཤེས་གཉེན་དག་ས་ཡོད་དེ་ཅིག་གི་ཐོས་པ་མ་བཅོས་ན་དེ་ནི་ང་ཏང་ས་སྐྱ་ལེགས་བཤད་དེ་ནང་ནས། གང་ཞིག་མཁས་པ་ཡོད་བཞིན་དུ། དེ་ལས་ཡོན་ཏན་མི་སློབ་ན། མི་དེ་གདོན་གྱིས་བཏབ་བམ་ཡང་ན་ལས་ཀྱིས་མནར་བ་ཡིན་ཟེར་རིན་ཅིག་གི། ང་ཏང་བདེན་པ་ཁོ་རང་བླ་མ་དགེ་བའི་བཤེས་གཉེན་ཅིག་ཡོད་དེ་ཅིག་ཡང་ང་ཏང་དེ་ཀ་ནས་ཆོས་མ་ཞུ་ན་དེ་ནི་ཁོ་རང་ང་ཏང་ཡང་ན་མི་ནི་ལན་ཆགས་ཀྱི། མི་དེ་གདོན་གྱིས་བཏབ་པའམ་ཡང་ན་ལས་ཀྱིས་མནར་བ། གདོན་གྱིས་བཏབ་པ་ཟེར་ན་ད་ཡང་ན་མ་ནི་འདྲེ་བའི་ཙོགས་ཤིག་དེ་ཟུག་ཤིག་ཞུགས་ཏེ་ང་ཏང་པེ་ཁོ་རང་བར་ཆད་བཅོས་ཏེ་ཡིན་པའི་རྟགས་ཟེར་ནོག། ཡང་ན་ནི་པེ་ཁོ་རང་ལས་ངན་པ་ཞིག་བསགས་ཏེ་ཡོད་པའི་དེ་བས་མ་ནི་མུན་དིག་གི་དེ་ན་ཐིབས་བཅུག་སྟེ་ཧ་ལ། དེ་ཟུག་ཤིག་བོར་ཏེ་ནོག་ཟེར་ནི་ཅི་ས་སྐྱ་པཎྜི་ཏས་གསུངས་ཏེ་ཡོད་ཀྱག། ད་དོན་དག་རྡོག་རྡོག་ནས་བཤད་ན་ཅི་ཞུས་ཏེ་ནོག་ཞུས་ན་དེ་ནི་རང་ར་བདེན་པ་གོ་སྐབས་ཡོད་ཀ་ནས་རང་ར་ཉན་ཅེས་ཡིན་ཀ་ནས་ཆོས་པོ་པེ་ཞུས་ཏེ། རང་ར་གང་ཐུབ་ཐུབ་ཅིག་ཤེས་ཏེ་ཡིན་ན་སྐྱེ་བའི་ཀ་ཙམ་ཉམས་ལེན་བཅོ་ཐུབ་མཁན་བོ་བཅོས། དེ་ནས་སྐྱེ་བ་རྟིང་མ་ནས་རྟིང་མ་ཉམས་ལེན་བཅོ་ཅེས་སི་ཕི་ཡ་བག་ཆགས་བཟང་པོ་བོར་ར་ཀྱག་གསུངས་པ་སང་དེ་བོ་སེམས་ནང་བོར་ར་མཛད་དེ། ཆོས་འཁོར་བསྐོར་བ་བསྐུལ་ཅེས་པོ་མ་ནི་ཁག་ཅན་ཡིན་ཀྱག་ལེ། དེ་དེའུ་ནི་ཡང་ང་ཏང་སངས་རྒྱས་གཅིག་པོའ་སྨོན་ལམ་བཏབ་ཅེས་དང་དེ་ཟུག་མ་ནི་ལ་དེ་ནི་ང་ཏང་མདང་འདི་ར་གཡས་གཡོན་ན་ཡོད་ཀ་ནི་དགེ་བའི་བཤེས་གཉེན་ཀུན་ནི་ས་ནས་ཆོས་ཞུ་དགོས་པོ་མ་ནི་ཁག་ཅན་ཡིན་ཀྱག། དེའུ་ན་མཉམ་པོ་ ཆོས་འཁོར་བསྐོར་བར་བསྐུལ་བའོ། འདིར་ཉིད་འདི་ཡི་གཟུགས་ཚགས་པ་བོར་དང་དེ་ཐུགས་རྗེ་ཆེ། ཚང་མ་ལ་ཇུ་ལེ།